Narinjara ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် မေလာ 4 ရက်နေ့ တနင်္ဂနွေနေ့ မိုးတပတ် 9 နာရီအချိန်မှာ Narinjara ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမနောခင်က တာဝန်ယူတင်ဆက်ပီလောက် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ မြောက်ဦးနဲ့ ကျောက်တော်က စစ်ဘေးရှောင်စခန်းနှစ်ခုက စစ်ဘေးရှောင်တိကို AA က မူလနေထိုင်ရေ ကျေးရွာတိမှာ ပြန်လို့ နေရာချထားပီထားရေ ဆိုရေ သတင်းနဲ့ အမ်း ပဒင်လမ်းထား ရိုးထားက ကျေးရွာတိက ဒေသခံတိကို စားနပ်ရိက္ခာ ယူဆောင်ခွင့်ကို စစ်ကောင်စီက ကန့်သတ်ထားရေ ဆိုရေ သတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တိအထီက တစ်ပုဒ်ကို ထုတ်လွှင့်ပီလောက် ဖြစ်ပါရေ။ မြောက်ဦးနဲ့ ကျောက်တော်မြို့နယ်က စစ်ဘေးရှောင်စခန်းနှစ်ခုက စစ်ဘေးရှောင်ပြည်သူတိကို အာရက္ခတပ်တော် AA က မူလနေထိုင်ရေ ကျေးရွာတိမှာ ပြန်လို့ နေရာချထားပီလိုက်ပြီလို့ အာရက္ခပြည်သူ့တော်လှန်ရေးအစိုးရ၏ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က မေလာ 2 ရက်နေ့ခါ ထုတ်ပြန်ပါရေ။ ပြန်လို့ နေရာချပီစော်ခံရရေ စစ်ဘေးရှောင်တိစော် မြောက်ဦးမြို့နယ် ဂါရာတောင်စခန်းက အိမ်ထောင်စု 18 စုနဲ့ ကျောက်တော်မြို့နယ် ညောင်ချောင်းစခန်းက အိမ်ထောင်စု 31 စု ဖြစ်ကေ ပြီးကေ ပြီးခဲ့ရေ ဧပြီလာ 23 ရက်နေ့ခါ ပို့ဆောင်ပီထားစော် ဖြစ်တေလို့ HDCO က ဖော်ပြပါရေ။ ယွန်း စစ်ဘေးရှောင်ပြည်သူတိအတွက် ဆန်၊ ဆီ၊ ဆား၊ ပဲ၊ အိုးခွက်၊ လောင်ပွင့်၊ ပုဆိုး၊ အဝတ်အထည်၊ တစ်ကိုယ်ရေသုံးပစ္စည်းတိ၊ တာလပတ်ရှာတိနဲ့ ဟင်းသီးဟင်းရွက် မျိုးစေ့တိအပါအဝင် အခြေခံစားသောက်ကုန်တိကို ကူညီထောက်ပံ့ပီထားပါရေလို့ ထုတ်ပြန်ချက်မှာ ဖော်ပြထားပါရေ။ ယွန်းအပြင် အိမ်ထောင်စုတစ်စုစီအတွက် ဖဲသာ 680,000 နှုန်းနဲ့ ငွေကြေးအထောက်အပံ့ ပီထားရေပိုင် နေဝေးကို ပြန်ရဖို့ မိသားစုတစ်စုချင်းစီအတွက်လေ့ ထည့်ပြီးကေ ဖဲသာ 2 သိန်းခွဲ ထောက်ပံ့ပီထားရေလို့ ဖော်ပြထားပါရေ။ နေရပ်ပြန်ရေ စစ်ဘေးရှောင်မိသားစုတိကို ကိုယ်တို့ရပ်ရွာကို အန္တရာယ်ကင်းကင်းနဲ့ ပြန်လို့ရောက်နိုင်ဖို့အတွက် အာရက္ခပြည်သူ့တော်လှန်ရေးအစိုးရအဖွဲ့၏ ရေးဌာန HDCO နဲ့ တခြားသက်ဆိုင်ရာဌာနတိ ပူးပေါင်းပြီးကေ လုံခြုံရေးအစီအမံတိ ချမှတ်ပနာ ကားတိနဲ့ လိုက်ပါပို့ဆောင်စော်တိ ပြုလုပ်ပီထားရေလို့လေ့ သိရပါရေ။ ယွန်း စစ်ဘေးရှောင်တိ ကိုယ်တို့နေရပ်ကို ပြန်နိုင်ဖို့အတွက် HDCO နဲ့တတူ လူမှုအဖွဲ့အစည်း 22 ဖွဲ့တို့က စီမံချက်တစ်ရပ်အဖြစ် ပူးပေါင်းဆောင်ရွက်ထားစော် ဖြစ်တေလို့လေ့ ထုတ်ပြန်ချက်မှာ ဖော်ပြထားပါရေ။ နောက်သတင်းပုဒ်ကတော့ခါ ရခိုင်ပြည် အမ်းမြို့နယ်နဲ့ မကွေးတိုင်း ငဖဲမြို့နယ် ပဒင်မြို့အကြား ရိုးထားမှာရှိရေ ကျေးရွာတိက ဒေသခံတိကို စားနပ်ရိက္ခာကို တစ်ထပ်စာထက်အပို ဝယ်ယူခွင့်မပြုဖို့ စစ်ကောင်စီက ကန့်သတ်တားမြစ်ထားရေလို့ သတင်းရရှိပါရေ။ ဒေပိုင် ကန့်သတ်ပိတ်ပင်တားမြစ်ခံထားရရေ ကျေးရွာတိကတော့ခါ စမရဲ၊ ဖြောက်တောင်၊ ဂေါ်ကရီ၊ ဂဝ၊ ခွင်ဆူရွာ၊ ရေနွယ်ရွာ၊ လိုင်ရွာ၊ ပဇီရွာ စရေ ကျေးရွာတိ ဖြစ်ပါရေ။ စားနပ်ရိက္ခာတိ အာရက္ခတပ်တော် AA ဘက်ကို ရောက်လာဖို့စော်ကို စိုးရိမ်ရေအတွက် နရီကန်စခန်းကို ဦးဆောင်ကာကွယ်ဖို့ တာဝန်ကျထားရေ တပ်မ 99 က ဗိုလ်မှူးချုပ်နိုင်ဝင်းက ဧပြီလ နောက်ဆုံးအပတ်ကနေစလို့ အမိန့်ထုတ်တားမြစ်ထားရေလို့ ပဒင်ဒေသခံ အမျိုးသားတစ်ယောက်က Narinjara ကို ပြောပါရေ။ ဈေးဝယ်ရေလူတိကို စစ်ကောင်စီ ဂိတ်စခန်းနဲ့ စစ်ကြောင်းတိက စစ်ဆေးပနာ တစ်ထပ်စာထက်ပိုကေ ဖမ်းဆီးစော်တိလေ့ ရှိနေရေလို့ နာမည်မဖော်ချင်ရေ ကျေးရွာသားတစ်ယောက်က Narinjara ကို ပြောပါရေ။ ယွန်းအပြင် အခြေခံစားသောက်ကုန်နဲ့ အသားငါးတိကိုလေ့ ပိဿာလိုက် ဝယ်ယူခွင့်မရှိလို့ စစ်ကောင်စီက ထုတ်ပြန်ထားစော် ဖြစ်တေလို့လေ့ ဒေသခံတိက ပြောပါရေ။ ယသတင်းပုဒ်ကတော့ခါ ရခိုင်ပြည်က အာရက္ခတပ်တော် AA ထိန်းချုပ်ထားရေ လွတ်မြောက်မြို့နယ်တစ်ခုမှာ ရခိုင်ရိုးရာ ပြိုင်လောင်းပြိုင်ပွဲကို ကျင်းပခဲ့ရေလို့ သိရပါရေ။ ယွန်းပြိုင်ပွဲကို ပြီးခဲ့ရေ ဧပြီလာ 30 ရက်နေ့နဲ့ မေလာ 1 ရက်နေ့တို့မှာ နှစ်ရက်တိတိ ကျင်းပခဲ့စော် ဖြစ်တေလို့ ဒေသခံတစ်ယောက်ဖြစ်တေ ကိုအောင်မောင်စိုးက ပြောပါရေ။ ဒေပိုင် ပြိုင်လောင်းပြိုင်ပွဲကို ကျင်းပခဲ့ရစော်ရေ ရခိုင်ရိုးရာ မပျောက်ရအောင် ထိန်းသိမ်းစော်လေ့ ဖြစ်ပြီးကေ စစ်ပွဲကြောင့် စိတ်ညစ်စရာတိ ပြေပျောက်လောက်အောင်လေ့ ဖြစ်အောင် ရည်ရွယ်ပနာ လုပ်ခဲ့စော် ဖြစ်တေလို့ သူက ပြောပါရေ။ ယွန်းပြိုင်လောင်းပြိုင်ပွဲမှာ ယွန်းမြို့နယ်က ကျေးရွာတိအထီက ကျေးရွာခြောက်ရွာက ပြိုင်လောင်းအသင်း 20 လောက်နဲ့ ပြိုင်လောင်းတစ်စီးမှာ လူဦးရေ ခြောက်ယောက်နှုန်းနဲ့ ပါဝင်ယှဉ်ပြိုင်ခဲ့ရေလို့ သိရပါရေ။ ယွန်းပြိုင်ပွဲမှာ ပထမဆုအနေနဲ့ ဖဲသာ 5 သိန်းတန်ဖိုးရှိရေ ရွှေသားနန့် ပြုလုပ်ထားရေ ရွှေတံဆိပ်တစ်ခုနန့် ပထမလို့ ရေးသားထားရေ အလံတစ်ခု၊ ဒုတိယဆုအနေနန့် ငွေတံဆိပ်တစ်ခုနန့် ဒုတိယလို့ ရေးသားထားရေ အလံတစ်ခု၊ တတိယဆုအနေနန့် တတိယလို့ ဖော်ပြထားရေ အလံတစ်ခုရို့ကို သက်ဆိုင်ရာအဖွဲ့က ဆုချီးမြှင့်ပီးခါရေလို့ သိရပါရေ။ နောက်သတင်းပုဒ်ကတော့ခါ အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည် အနောက်ဘက်နယ်စပ် မောင်တောမြို့တစ်ဖက်ကမ်းက ရွှေဇား ကျေးရွာအုပ်စုမှာ အိမ်ခြေ 1300 ကျော်စွာ စစ်ကောင်စီ လေကြောင်းအန္တရာယ်ကို စိုးရိမ်လို့ ပြန်လို့ဝါရောက် နေထိုင်နိုင်စွာ မရှိသီလို့ ဒေသခံတိက ပြောကေပါရေ။ ကျေးရွာပေါင်း 13 ရွာရှိရေ ရွှေဇား ကျေးရွာအုပ်စုမှာ အိမ်ခြေပေါင်း 2230 ရှိကေလေ့ လက်ရှိမှာ အိမ်ခြေ 920 ရာ ပြန်လို့ဝါရောက် နေထိုင်လို့ရှိရေလို့ ဒေသခံမွတ်စလင် လူကြီးတစ်ယောက်က နရိန်ဇရာကို ပြောပါရေ။ ရွှေဇား ကျေးရွာအုပ်စုက ကျေးရွာ 13 ရွာမှာ စုစုပေါင်း လူဦးရေ 13000 နီးပါး နေထိုင်ခါကေပီးကေ လက်ရှိမှာ လူဦးရေ 5000 နီးပါးလောက်ရာ ဝါရောက် နေထိုင်လို့ရှိရေလို့ အာရက္ခပြည်သူ့တော်လှန်ရေးအစိုးရ၏ အုပ်ချုပ်ရေးအာဏာပိုင် စာရင်းတိအရ သိရပါရေ။ ပြန်လို့ဝါပနာ နေကေရေ လူတိစွာလေ့ အရေးအစွမ်းပနာ ဝါရောက် နေနေကေစွာ ဖြိုက်တေလို့ သိရပါရေ။ စစ်ကောင်စီနန့် AA ရို့ ဖြိုက်ပွားခါရေ တိုက်ပွဲကာလမှာ ယင်း ရွှေဇား ကျေးရွာအုပ်စုက ဒေသခံမွတ်စလင်တိစွာ ဘေးလွဲရေ ကျေးရွာတိကို စစ်ပြေးရှောင်နေခါကေပါရေ။ မောင်တောမြို့နယ်တစ်ခုလုံးကို AA က 2024 ခုနှစ် ဒီဇင်ဘာလ 8 ရက်နေ့မှာ အလုံးစုံ သိမ်းပိုက် ထိန်းချုပ်ခါပါရေ။ ယင်းပိုင် ထိန်းချုပ်ပီးရေနောက် AA က မောင်တောဒေသက စစ်ပြေးရှောင်တိကို 2025 ခုနှစ် ဇန်နဝါရီလ 1 ရက်နေ့မှာ ပြန်လို့ဝါရောက် နေထိုင်ခွင့် ပီးခါပါရေ။ ယင်း နောက်ပိုင်းမှာလေ့ စစ်ကောင်စီစွာ မောင်တောဒေသကို မကြာမကြာ စရီပိုင် လေကြောင်းကနေ ဗုံးကြဲစွာနန့် ကင်းထောက် ဒရုန်းတိနန့် လေလို့ကြဲစွာတိကို လုပ်နီရေအတွက် စစ်ပြေးရှောင်တိ နေရပ် မပြန်နိုင်ကေသီစွာ ဖြိုက်တေလို့ ဒေသခံတိက ပြောပါရေ။ ဒေနေ့အတွက် နောက်ဆုံး ရရှိထားရေ သတင်းတိကို ထုတ်လွှင့်ပီးခါစွာပါ။ ဒေနေ့စွာ သတင်းကနေနီ ဖြိုက်တေအတွက်နန့် နောက်ဆုံး အစီအစဉ်မှာ ပရိသတ်တိ တောင်းဆိုထားရေ တေခေါင်တိအထဲက တစ်ပုဒ်ကို ထုတ်လွှင့်ပီးလအုံး ဖြိုက်ပါရေ။ ဒေနေ့မှာ ဖွင့်ပြပီးလဖို့ တေခေါင်ကတော့ခါ အဆိုတော် စုမြတ်ထက် သီဆိုထားရေ မျိုးဆက်သစ်များသို့ ဆိုရေ တေခေါင် ဖြိုက်ပါရေ။ ဒေတေခေါင်ကိုတော့ခါ မလေးရှားနိုင်ငံက ကိုအောင်လွန်းသိုက်က တောင်းဆိုထားခါစွာပါ။ ယွနန့် ဒေနေ့ခါ မျိုးဆက်သစ်များသို့ ဆိုရေ တေခေါင်ကို အကျွမ်းရို့ နရိန်ဇရာ ရေဒီယို အစီအစဉ်ကနေ ဖွင့်ပြပီးလိုက်ပါရေ။ ရခိုင်ပြည် ရခိုင်မြေ အမျိုးကောင်းသားသမီးတို့ နီကတေမရေ ရူမာရိတ်ခိုပနာ ဖူပီဇူဇာ နီလာကတေ နွေသားကြီးရခိုင်သားလို့ အသေးမအမရေဆွေမီစီရှော်ရေ အဖို့တန်အမျိုးမှန်ခါရေ ကောက်ထီးစံဖိတ်မနီခါလေ ရွှေရောင်လွှဲခါရေ ဒေပရေဒေမရေ သမိုင်းအဆဆပြပြနေသီရေ အရှောရှောညီညွဲ စီရုံကပလောင်နုကြကပလောင် နွေသားကြီးရခိုင်သားလို့ အသေးမအမရေဆွေမီစီရှော်ရေ အဖို့တန်အမျိုးမှန်ခါရေ ကောက်ထီးစံဖိတ်မနီခါလေ ရွှေရောင်လွှဲခါရေ ဒေပရေဒေမရေ သမိုင်းအဆဆပြပြနေသီရေ ရာဇုံနိုင်ပါလီလီပြောင်းလို့ ဟောင်းဆိုလေးညောင်းလက်ခလီပြေဝေ အကောင်းကဲဖဲလာလက်ကဲ အဟောင်းဆိုဆိုတိုက်လာတတ်တယ် အမျိုးရှိတ်ခေါင်ငလေး သူများနောက်လိုက် မဖက်စီရှောင်ရေ တတိတန်ဝေကတရရလို့ အလှဆုံးကြရမေ ရာဇုံနိုင်ပါလီလီပြောင်းလို့ ဟောင်းဆိုလေးညောင်းလက်ခလီပြေဝေ အကောင်းကဲ စောစော တိုက်လာတတ်တယ်။ အမျိုးကို ရှိတ်ခွန်ကလေး သူများနောက်လိုက် မဖိတ်စေချင်ရေ။ သတိသန့်ဝေက တရားရလို့ အလှဆုံးကြရမယ်။ အို အတတ်ပညာရှင်တို့လေ၊ အသိပညာရှင်တို့လေ၊ အသိပညာရှင်တို့လေ၊ အို အတတ်ပညာရှင်တို့လေ၊ ပြေဝင်စွမ်းစား ရခိုင်သားတို့လေ။ အမျိုးကို ထီတွေမရှိအောင် နားရကြရမယ်။ ဘာသာဖျော်ကေ ပြေဝင်စွမ်းစားကြရမယ်။ အို အမျိုးကို ထီတွေမရှိအောင် နားရကြရမယ်။ ဘာသာဖျော်ကေ ပြေဝင်စွမ်းစားကြရမယ်။ ပြည်ထောင်စုဖွားသွေးချွန်များနဲ့ ပူးပေါင်းဆောင်ရွက်လာရှင် စပနာလေ။ မျိုးဆက်သစ်လူငယ်မောင်မယ် နိုင်ငံချိုင့်စိတ်မွေးငရာမယ်။ အဟောင်းစောစော တိုက်လာတတ်တယ်။ အမျိုးကို ရှိတ်ခွန်ကလေး သူများနောက်လိုက် မဖိတ်စေချင်ရေ။ သတိသန့်ဝေက တရားရလို့ အလှဆုံးကြရမယ်။ အို အတတ်ပညာရှင်တို့လေ၊ အသိပညာရှင်တို့လေ၊ အသိပညာရှင်တို့လေ၊ အို အတတ်ပညာရှင်တို့လေ၊ ပြေဝင်စွမ်းစား ရခိုင်သားတို့လေ။ အမျိုးကို ထီတွေမရှိအောင် နားရကြရမယ်။ ဘာသာဖျော်ကေ ပြေဝင်စွမ်းစားကြရမယ်။ အို အမျိုးကို ထီတွေမရှိအောင် နားရကြရမယ်။ ဘာသာဖျော်ကေ ပြေဝင်စွမ်းစားကြရမယ်။ ပြည်ထောင်စုဖွားသွေးချွန်များနဲ့ ပူးပေါင်းဆောင်ရွက်လာရှင် စပနာလေ။ မျိုးဆက်သစ်လူငယ်မောင်မယ် နိုင်ငံချိုင့်စိတ်မွေးငရာမယ်။ ကိုအောင်လွန်းသိုက် တောင်းဆိုထားရေ တေးခွန်ကို ဖွာပြပြီးခါစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေါ် ပြီးဆုံးခါပါပြန်။ အကျွင်းအို ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခွန်တိအထက်က တပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနဲ့ ကိုယ်တောင်းဆိုချင်ရေ တေးခွန်ကို နရင်းဇရာ TV News ချဲပေါင်းမှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွင်းအို နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။